କେନ୍ଦ୍ର ସରକାର ସେପ୍ଟେମ୍ବର 22 ତାରିଖ ଦିନ ଦେଶେ ନୂଆ ଜିଏସଟି ଦର ଲାଗୁ କରିଛନ୍। ନୂଆ ଜିଏସଟି ଦର ଥି ଫି ଦିନିଆ ଜୀବନର ଗୁଟେ ସାଧାରଣ ଲୋକ୍ ବ୍ୟବହାର କରୁଥିବା ଦରବ୍, ଘରକରନା ଦରବ୍ ଉପରେ ପୂରାପୂରି ଜିଏସଟି ଛାଡ଼ କରିଦେଇଛନ୍। ବଡ଼ଭାଗୀ ଦରବ୍ ଉପରେ ମାତ୍ର 5% ଟିକସ ହାର କମ୍ କରିଛନ୍। ଏଥିର୍ଲାଗି ନିହାତି ଭାବେ ଦେଶେ ବହୁତଟେ ଦରବ୍‌ର ଦରଦାମ କମିଯାଇଛି, ଯେନ୍ଟା କି ଦେଶବାସୀକୁ ନିହାତି ଭାବେ ଆଶ୍ୱସ୍ତି ଆନିଦେଇଛି। ନୂଆ ଜିଏସଟି ଦର ଲାଗୁ ହେବାର ଉତରୁ ଇତାର କେନ୍ ରକମର ପ୍ରଭାବ ଦେଶର ଅର୍ଥନୀତି ଉପରେ ଦେଖବାର୍‌କେ ମିଲିଛି, ଇଥି କେନ୍ କେନ୍ କ୍ଷେତ୍ର ଏତକା ଲାଭ ପାଉଛନ୍, ଗୁଟେ ସାଧାରଣ ନାଗରିକ ଜୀବନର ଜିଏସଟି ସଂସ୍କାର କେନ୍ତା କରି ପ୍ରଭାବିତ କରୁଛେ, ସେ ବାବଦେ ଆଲୋଚନା କରବାର୍‌କେ ଆକାଶବାଣୀ ସମ୍ବଲପୁର ଷ୍ଟୁଡିଓନ ଆମର୍ ସାଙ୍ଗେ ଆଜ୍ ଉପସ୍ଥିତ ଅଛନ୍ ସମ୍ବଲପୁର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର ଉପକୁଳସଚିବ ଆଉ ଅର୍ଥନୀତି ବିଭାଗ ମୁଖ୍ୟ ପ୍ରଫେସର ଉମାଚରଣ ପତି ସାର୍। ସାର୍, ନମସ୍କାର। ନମସ୍କାର। ଆପଣଙ୍କୁ ଆମର କାର୍ଯ୍ୟକ୍ରମକେ ସ୍ୱାଗତ। ଧନ୍ୟବାଦ। ନମସ୍କାର ସାର୍। ସାର୍, ସେପ୍ଟେମ୍ବର 22 ତାରିଖ ଦିନ କେନ୍ଦ୍ର ସରକାର ଦେଶେ ନୂଆ ଜିଏସଟି ଦର ଲାଗୁ କଲେ। ଆଘୁନୁ ଥିବା ଟିକସ ବ୍ୟବସ୍ଥା ଯେନ୍ଟା କି ବହୁତ ଥାକିଆ ହେଇକରି ଥିଲା, ସେ ସବୁକେ ଏକଠାନିଆ କରି କରି ଚାର୍ ଥାକ୍ କରିଦେଲେ। କେନ୍ଦ୍ର ସରକାରଙ୍କର ଇ ନିଷ୍ପତ୍ତି ପଛର କାରଣ କାଣା ହେଇଥାଇପାରେ ଆଉ ଇଟା ଦେଶବାସୀଙ୍କୁ କେନ୍ତା କରି ଲାଭ ଆନି ଦଉଛି ସାର୍? ଦେଖୁନ୍, ଗୋଟେ ବହୁତ ଭଲ କ୍ୱେଶ୍ଚିନ୍ ଆପଣ ପଚାରିଲେ। ସେପ୍ଟେମ୍ବର 22ରେ ଆମର ଜିଏସଟିର ସେକେଣ୍ଡ ଜେନେରେସନ୍ ରିଫର୍ମ ଯେନ୍ଟା ଆମେ କହୁଛୁଁ, ପ୍ରଧାନମନ୍ତ୍ରୀ ଭାରତରେ ଲାଗୁ କଲେ। ଆମେ ଯଦି ତାର ଟିକେ ଇତିହାସର ପୃଷ୍ଠଭୂମିକେ ଯିମା, ତ ଏଇଟା ମାନେ ବେଟର ବୁଝିପାରବେ ଲୋକମାନେ। ଆଗରୁ କାଣା ଥିଲା? ଆମର ଭାରତରେ 17 ପ୍ରକାର ଟ୍ୟାକ୍ସ ଥିଲା, 13 ପ୍ରକାର ସରଚାର୍ଜ ଥିଲା। ଟ୍ୟାକ୍ସ ଉପରେ ଟ୍ୟାକ୍ସକେ ସରଚାର୍ଜ କହେସୁଁ ଆମେ। ଏ ସେଣ୍ଟ୍ରାଲ ସେଲ୍ସ ଟ୍ୟାକ୍ସ, ଆପଣଙ୍କର ଭ୍ୟାଟ୍ ଥିଲା, ଭ୍ୟାଲ୍ୟୁ ଆଡେଡ୍ ଟ୍ୟାକ୍ସ ଥିଲା, ଆମର ଅକ୍ଟ୍ରୟ ଥିଲା, ଏଣ୍ଟରଟେନମେଣ୍ଟ ଟ୍ୟାକ୍ସ ଥିଲା, ଏନ୍ତା କରିକି ବହୁତ ପ୍ରକାର, 17 ପ୍ରକାର ଥିଲା ସେ ଟାଇମ୍‌ରେ। ବହୁତ ଗୁଡ଼ାଏ ଟ୍ୟାକ୍ସ, ବହୁତ ପ୍ରକାର ସରଚାର୍ଜ ଥିବାର ଦ୍ୱାରା କାଣା ହଉଥିଲା? କଲେକ୍ସନରେ ପ୍ରୋବ୍ଲେମ୍ ହଉଥିଲା, ଲୋକମାନେ ଟ୍ୟାକ୍ସ ନାଇଁ ଦଉଥେଇ, ପ୍ରପର ଆଡମିନିଷ୍ଟ୍ରେସନ ନାଇଁ ହଉଥେଇ। ଆଉ ସବୁଥିରୁ ବଡ଼ ସମସ୍ୟା ଥିଲା, ତାକେ କାସ୍କେଡିଂ ଇଫେକ୍ଟ କହେସୁଁ। କାସ୍କେଡିଂ ଇଫେକ୍ଟ ଅର୍ଥ ହେଲା ଟ୍ୟାକ୍ସ ଉପରେ ଟ୍ୟାକ୍ସ ପଡ଼ବାରଟା। ଆପଣ ଧରାଯାଉ ଗୋଟେ ସିମ୍ପଲ୍ କଥା, ଆପଣ ଯଦି ଗୋଟେ ଫାର୍ମରନୁ, ଚାଷୀନୁ ଆପଣ ଗହମ କେଜିଟେ କିନଲେ, ଗହମ କେଜିରେ ସରକାର 5% ଟ୍ୟାକ୍ସ ପକାଲେ, ତ 5% ଯଦି 100 ଟଙ୍କାର ଗହମ କିନଲେ, 105 ଟଙ୍କା ଦେଲେ, 5 ଟଙ୍କା ଟ୍ୟାକ୍ସ ପଡ଼ଲା। ସେଟାକେ ଗୋଟେ ଲୋକ ନେଇକିରି ତାର୍ ମିଲ୍‌ରେ ଅଟା ତିଆରି କଲା, ଅଟାରେ ଫେର୍ 5% ଟିକସ ପଡ଼ଲା। ପହଲା 5 ଦେଇଥିଲା ସେଇ ଗହମରେ, ସେଇ ଗହମରେ ଅଟା ହେଲା ପରେ ଫେର୍ 5% ଟିକସ ପଡ଼ଲା। ସେ ଅଟାକେ ନେଇକିରି ଗୋଟେ ଲୋକ ହୋଟେଲରେ ରୁଟି ବନାଲା, ରୁଟିର ଉପରେ ଫେର୍ 5 କି 10% ଟ୍ୟାକ୍ସ ପଡ଼ଲା। ତ ମାନେ ଗୋଟେ ଜିନିଷ ଉପରେ ଦେଖୁନ୍, ସେ ଗହମରେ ତିନି ଥର ଚାରି ଥର ଟ୍ୟାକ୍ସ ପଡ଼ଲା। ବୁଲି ବାଲିକରି ଟ୍ୟାକ୍ସଟା ସବୁ ଲୋକ ଆସଲା ଲୋକ ନିକେ। ତ ଯେନ୍ ଲୋକଟା ରୁଟି ଖାଉଛେ, ସେ କେତେ ଆମାଉଣ୍ଟ ଟ୍ୟାକ୍ସ ଦେଲା, ଟ୍ୟାକ୍ସ ଉପରେ ଟ୍ୟାକ୍ସ ଦେତେ ଗଲା। ତ ଏଇଟା କହେସନ୍ କାସ୍କେଡିଂ ଇଫେକ୍ଟ। ଏଇଟା ଦ୍ୱାରା କାଣା ହେସି, ଗୋଟେ ଜିନିଷର କମ୍ ଦାମଟା ବି ବେଶୀ ଦାମରେ ବିକ୍ରି ହେସି, ଅଲ୍ଟିମେଟଲି କଞ୍ଜ୍ୟୁମର ନିକେ ଯେତେବେଳେ ପହଞ୍ଚିସି। ତ ଦରଦାମ ବୃଦ୍ଧିର ଗୋଟେ ମୁଖ୍ୟ କାରଣ ଥିଲା। ଆଉ ପ୍ଲସ୍ ଲୋକ ଟ୍ୟାକ୍ସ ଠକୁଥିଲେ, ଯେ ବାରମ୍ବାର ବାରମ୍ବାର ଟ୍ୟାକ୍ସ ପଡୁଥିଲା, ତ ଠକୁଥିଲେ, ତାକେ ଟ୍ୟାକ୍ସର ଅଧିକାରୀ ଗୁଡ଼ାକ ଦେଖି ନାଇଁ ପାରୁଥିଲେ ଠିକ୍ ପ୍ରପରଲି, କମ୍ପ୍ଲାଏନ୍ସ ନାଇଁ ହଉଥି। ଆଉ ଗୋଟେ ଆମର ଥିଓରି ଅଛି ବି, ଯେନ୍ଟା କି ପ୍ରମାଣିତ ବି ହେଲାନ, ଯେ ଆପଣ ଯଦି ଟ୍ୟାକ୍ସ ରେଟ୍‌କେ ହାଇ ରଖିବେ, ଟ୍ୟାକ୍ସର ଦରଟା ଯଦି ହାଇ ରହେବା, ତ ଟ୍ୟାକ୍ସ ଦାତାଙ୍କର ସଂଖ୍ୟା କମି ଯାଏସି, ବହୁତ ଲୋକ ଟ୍ୟାକ୍ସ ଠକସନ୍। ତ ଯେନ୍ ବ୍ଲାକ୍ ମନି ହଉଛେ, ବ୍ଲାକ୍ ମାର୍କେଟିଂ ହଉଛେ, ଟ୍ୟାକ୍ସ ଠକୁଛନ୍, ସେଟା ଗୁଡ଼ାକ ଇତାର ଗୋଟେ କାରଣ ଏ। ଆପଣ ଆଉ ଗୋଟେ ଜିନିଷ ବି ଦେଖିଥିବେ ଯେ ଆପଣମାନେ ବହୁତଟେ ଦୁକାନକେ ଯିବେ, ବହୁତଟେ ଲୋକ ଆପଣଙ୍କୁ ରିସିପ୍ଟ ନାଇଁ ଦିଅନ୍। କାଁ ହେଲା ବୋଇଲେ ସେମାନେ ଟ୍ୟାକ୍ସ ଠକଲେ ସେମାନେ। ତ ଏନ୍ତା କରି ଟ୍ୟାକ୍ସ ଠକା ହଉଥିଲା। ଏବେ ଯେନ୍ ଜିଏସଟି ସିଷ୍ଟମ ଲାଗୁ ହେଲା, 2017ରେ ପହଲା ଲାଗୁ ହେଲା, ସେଥିରେ ଆମର 5% ଥିଲା, 12% ଥିଲା, 18% ଥିଲା, 28% ଥିଲା। ତ ଏଇ ଯେନ୍ ଚାର୍ ପ୍ରକାର ରେଟ୍ ଥିଲା, ଇଟାକେ ଗଭର୍ନମେଣ୍ଟ ଇହାଦେ 2025ରେ ତାହାକେ ବଦଲାଲି, ଆଉ ଟିକେ ସରଳୀକରଣ କରେ। ସରଳୀକରଣ ଅର୍ଥ କାଣା? ଯେ ଯେନ୍ ଚାରଟା ରେଟ୍ ଥିଲା, ଚାରଟା ରେଟ୍‌କେ ଦୁଇଟା ରେଟ୍‌କେ ଆନଲେ। ଗୋଟେ 5% କରିଦେଲେ, ଆଉ ଗୋଟେ 18% କରିଦେଲେ, 12%, 28% ଉଠେଇଦେଲେ। ତାର୍ ବାହାରେ କାଣା କରିଛନ୍, ଆଉ ଗୋଟେ ଭଲ୍ ଜିନିଷଟେ, 40% ଆମର ରଖିଦିଆ ହେଲା, ଯାହାକି ମାନେ ଟ୍ୟାକ୍ସ, ଯାହାକି କହେସୁଁ ଆମେ ସିନ୍ ଗୁଡ୍ ବୋଲସୁଁ, ମାନେ ପାପ ଦ୍ରବ୍ୟ। କାଣା ପାପ ଦ୍ରବ୍ୟ? ଲିକର ହେଲା, ଆପଣଙ୍କର ଗଞ୍ଜେଇ ହେଲା, ଆପଣଙ୍କର ଡ୍ରଗ୍ସ ହେଲା, ଏନ୍ତା ଜିନିଷ ଗୁଡ଼ାକ ଯେନ୍ଟା କି ଲୋକମାନେ ଖାଇଲେ ତାର ସ୍ୱାସ୍ଥ୍ୟ ଖରାପ ହେବା, ସେ ଉପରେ ଗଭର୍ନମେଣ୍ଟ ହାଇ ଟ୍ୟାକ୍ସ ପକେଇ 40% ରଖିଛନ୍ ତାହାକେ। ତ ଏଇ ଯେନ୍ ସରଳୀକରଣ କରାହେଲା, ଏତାର ଯୁଡ଼େ ଆମକୁ ଲାଭ ମିଲବା। ତାହାକେ କାଣା କୁହାଯାଏ? ଜିଏସଟି ରିଫର୍ମ କୁହାହଉଛି। ରିଫର୍ମ କାଁ ହେଲେ କହୁଛୁ ଆମେ? ଯେ ଗୋଟେ ଗଠନମୂଳକ ପରିବର୍ତ୍ତନ। ତ ରିଫର୍ମ ବା ସଂସ୍କାରଟା ଦୁଇ ପ୍ରକାର ଥିସି। ଗୋଟେ ହଉଛେ ଷ୍ଟ୍ରକ୍ଚରାଲ ରିଫର୍ମ, ଯାହାକି ଆମେ କହୁଛେ ଗଠନମୂଳକ, ଆଉ ଗୋଟେ ହଉଛେ ପ୍ରୋସିଜରାଲ ରିଫର୍ମ, ଯାହାକି ବ୍ୟବସ୍ଥାଗତ କହେସୁଁ। ତ ଆପଣ ଯଦି ଗୋଟେ ଷ୍ଟ୍ରକ୍ଚରକେ ଚେଞ୍ଜ କରବେ, ଗଠନକେ ଚେଞ୍ଜ କରବେ, କିନ୍ତୁ ପ୍ରୋସେସକେ ଠିକ୍ ନାଇଁ କରବେ, ବେଲେ ଆପଣ କିଛି ଲାଭ ନାଇଁ ହୁଏ। ଉଲ୍ଟା ଯଦି ବି କଲେ, ଆପଣ ପ୍ରୋସେସକେ ସିମ୍ପଲ୍ କରିଦେଲେ, କିନ୍ତୁ ଆପଣ ଷ୍ଟ୍ରକ୍ଚରକେ ଚେଞ୍ଜ ନାଇଁ କଲେ, ତାର ଅର୍ଥ ଆପଣ ଯଦି ଗୋଟେ ଘର ବନଉଛନ୍, ଘର ଯେତ୍କି ଭଲ୍ ହେବା କଥା, ଘରକେ ରାସ୍ତା ବି ହେତ୍କି ସୁଗମ ହେବାର ଅଛି। ଏ ଦୁଇ ଜିନିଷ ଦରକାର। ତ ଏଇ ଯେନ୍ ଏଥର ଜିଏସଟି ରିଫର୍ମ ହେଲା, ଚାରଟା ରେଟ୍ ନୁ ଦୁଇଟା ରେଟ୍‌କେ ଆବାରଟା, ତାର ସାଙ୍ଗେ ସାଙ୍ଗେ ପ୍ରୋସିଜ୍ୟୁରକେ ସିମ୍ପ୍ଲିଫାଏ କରିଦେଇଛନ୍, ଯାହାକି ଆମେ ଇଜ୍ ଅଫ୍ ଡୁଇଂ ବିଜନେସ୍ କହେସୁଁ, ଇଜ୍ ଅଫ୍ ଲିଭିଂ କହେସୁଁ। ତ ସରଳୀକରଣ। ତ ଏଇ ବ୍ୟବସ୍ଥାରେ ଏବେ ଦୁଇ ପ୍ରକାର ସଂସ୍କାର ହେଇଛି। ଯେ ଆମର ସରଳୀକରଣ ବି ହେଲା ଟ୍ୟାକ୍ସ ସିଷ୍ଟମଟା। ଯେନ୍ମାନେ ଟ୍ୟାକ୍ସ କଲେକ୍ସନ କରୁଛନ୍, ଅଫିସର ମାନେ, ଯେନ୍ମାନେ ଟ୍ୟାକ୍ସ ଉପରେ ସୁପରଭିଜନ କରୁଛନ୍, ସେମାନେ ବି ପ୍ରପରଲି ଦେଖିପାରବେ। ଯେନ୍ମାନେ କମ୍ପ୍ଲାଏନ୍ସ ଦଉଛନ୍, ଅନଲାଇନରେ ଫର୍ମ ଫିଲ୍ଅପ୍ କରୁଛନ୍, GST compliance ଦଉଛନ୍, ରିଟର୍ନ ଫାଇଲ୍ କରୁଛନ୍, ସେମାନେ ବି ଠିକରେ କରିପାରବେ ଇଜିଲି। ପ୍ଲସ୍ ଯେନ୍ମାନେ ଟ୍ୟାକ୍ସ ଦଉଛନ୍, ତାଙ୍କର୍ ଲାଗି ବି ସହଜ ହେଇଗଲା। ଆଗ ଚାରିଟା ରେଟ୍ ଦଉଥିଲେ, ଏବେ ମାତ୍ର ଦୁଇଟା ରେଟ୍ରେ ଦେବେ। ତ ଏଥିର୍ଲାଗି ଏଟାକି ଇ ସଂସ୍କାରଟା ବହୁତ ଭଲ୍ ହେ। ଆଉ ଏଟାକେ ଆପଣ ଯଦି ମନେ ପକାବେ, ଆମର ଆଦରଣୀୟ ପ୍ରଧାନମନ୍ତ୍ରୀ କହିଥିଲେ 2015ରେ ଯେ ଆପଣ ଯଦି ବିକାଶ କରବାର ଅଛି, ତିନିଟା ୱାର୍ଡ ମନେ ରଖବାର ଅଛି। ଗୋଟେ ହେଲା ରିଫର୍ମ, ପାରଫର୍ମ ଆଣ୍ଡ ଟ୍ରାନ୍ସଫର୍ମ। ରିଫର୍ମ ବେଲେ ସଂସ୍କାର କରବେ, ପାରଫର୍ମ ବେଲେ କାମ କରବେ, ତାର ଦ୍ୱାରା ଟ୍ରାନ୍ସଫର୍ମ ହେବା, ମାନେ ପରିବର୍ତ୍ତନ ହେବା। ବହୁତ ବଢ଼ିଆ। ତ ଯଦି ଆପଣ ଯଦି ଭାରତକେ ପରିବର୍ତ୍ତନ କରବାକେ ଚାହୁଁଛନ୍, ତାହେଲେ ଆପଣ ଦୁଇଟା ଜିନିଷ କରବାକେ ପଡ଼େ। ପହଲା ରିଫର୍ମ କରବେ, ସଂସ୍କାର ଆଣବେ। ସଂସ୍କାର କାଁ ହେଲେ ଆଣବେ? କାଁ ହେଲେ ବହୁତ ବ୍ୟବସ୍ଥାଗତ ଗଠନମୂଳକ ସମସ୍ୟା ଯେନ୍ଟା ଭାରତରେ ଥିଲା ଆଗରୁ, ତାହାକେ ଠିକ୍ କରବାର ଅଛି। ତାରପରେ ଆମେ ଭଲ୍ କରି ଯଦି କାମ କର୍ମା, ତାହାକେ ଇମ୍ପ୍ଲିମେଣ୍ଟ କର୍ମା, ତ ଭାରତ ଟ୍ରାନ୍ସଫର୍ମ ସିଓର ହେବା। ଏଥିର୍ଲାଗି ବୋଲି ସଂସ୍କାରଟା କରାହେଇଛି। ନିହାତି ହେବା ସାର୍। GST ଲାଗୁ ହେବାର ଉତରୁ ଦେଶର ଅର୍ଥନୀତି ଉପରେ ତାର କେନ୍ତା ପ୍ରଭାବ ପଡୁଛି, ଆଉ ସେନ୍ତା କିଛି ଦୃଷ୍ଟାନ୍ତମୂଳକ ପ୍ରଭାବ ଦେଖବାର୍ କେ ମିଲଲାନ କେଁ? ଆଉ ମୁଦ୍ରାସ୍ଫୀତି, ସାମଗ୍ରୀ ସେବା କର ଉପରେ କାଣା ଇତାର ପରିବର୍ତ୍ତନ ଆସିଛି? ଶିଳ୍ପ କ୍ଷେତ୍ର କି ବଜାର ଉପରେ ବି ଇତାର କିଛି ପ୍ରଭାବ ଦେଖବାର୍ କେ ମିଲିଛି କେଁ ସାର୍? ଦେଖୁନ୍, ଟିକେ ଆମେ ଏନ୍ତା ହିସାବେ ଦେଖମା ଯେ କିଛି ଲୋକ କହିଲେ, ଧରାଯାଉ ଯେ ଆପଣଙ୍କର ଗୁଟେ ଟ୍ୟାକ୍ସ ଥିଲା 12%, 12% ସରକାର କମେଇକି ତାକେ 5% କରିଦେଲେ। ତ ଲୋକ କହିଲେ, 7% କମାଲେ କାଣା ହେବା? 100 ଟଙ୍କାରୁ 60 ଟଙ୍କା ବଞ୍ଚିଲା, 7%ରୁ 60 ଟଙ୍କା ବଞ୍ଚିଲା। ତ 7 ଟଙ୍କା ବଞ୍ଚିକି ଲୋକଟେ କାଣା କରବା? କାଁ ବେଶୀ ଲାଭ ହେଲା? ଏଟା କିଛି ବିରୋଧୀ ଲୋକ କହିଲେ। କିନ୍ତୁ ମୁଁ ଖାଲି ଶ୍ରୋତା ବନ୍ଧୁମାନଙ୍କର ଜଣାଇ ଦେବାକେ ଚାହୁଁଛେ ଯେ ଏ 7 ଟଙ୍କାର ଭ୍ୟାଲ୍ୟୁ କେତେ ଆମେ ଜାଣିପାରମା। ଦେଖୁନ୍, ଆମର ଗୋଟେ ମଲ୍ଟିପ୍ଲାୟର ସିଷ୍ଟମ୍ ଥିସି ଯେ ଆମର ଇନକମ୍ କେନ୍ତା କରି ଇକୋନୋମିରେ ବଢ଼ି ବଢ଼ି ଯାଏସି। ଗୋଟେ ସିମ୍ପଲ୍ ମୁଇଁ ଏକ୍ଜାମ୍ପଲ୍ ଦଉଛେ। ଆପଣ ସକାଳୁ ଉଠିକିରି ଧରାଯାଉ ଆପଣ 10 ଟଙ୍କା ଯାଇକିରି ଆପଣ ବିସ୍କିଟ୍ ପ୍ୟାକେଟ୍ଟେ କିଣଲେ। ସେଇ ବିସ୍କିଟ୍ ପ୍ୟାକେଟ୍ ଯାହାନୁ କିଣଲେ ଆପଣ, ତାର ଇନକମ୍ କେତେ ଟଙ୍କା ହେଲା? 10 ଟଙ୍କା ହେଲା। ଆପଣ ଖର୍ଚ୍ଚ କରିଦେଲେ, ତାର 10 ଟଙ୍କା ଇନକମ୍ ହେଲା, କାରଣ ଜଣଙ୍କର ଏକ୍ସପେଣ୍ଡିଚରଟା ଅନ୍ୟ ଜଣଙ୍କର ଇନକମ୍ ହେ। ଆପଣ ବିସ୍କିଟ୍ ନାଇଁ କିଣିଥିଲେ, ବିସ୍କିଟ୍ ବାଲାର 10 ଟଙ୍କା ଇନକମ୍ ନାଇଁ ହେଇଥିତା। ବିସ୍କିଟ୍ ବାଲା କାଣା କଲା? ସେଇ ପଇସାକେ ନେଇକିରି ପାଉଁରୁଟି କିନି ପକାଲା 10 ଟଙ୍କାରେ। ଆପଣ ଯେନ୍ 10 ଦେଇଥିଲେ, ସେଟା 3 ନମ୍ବର ହାତକେ ପହଞ୍ଚିଲା ପାଉଁରୁଟି ବାଲା ନେଇକି। ସେଇ ପାଉଁରୁଟି ବାଲା କାଣା କଲା? ସେ 10 ଟଙ୍କା ନେଇକିରି 10 ଟଙ୍କାରେ ଚିନି କିଣି ପକାଲା। ଚିନି ବାଲା ସେ 10 ଟଙ୍କା ନେଇକିରି ଯାଇକିରି ଆଉ ଗୋଟେ ଦୁକାନକେ ଯାଇକିରି ମୁଢ଼ି ଖାଇଦେଲା। ଆପଣ ଦେଖୁନ୍, ଯେନ୍ 10 ଟଙ୍କା ଆପଣ ସକାଲେ ଖର୍ଚ୍ଚ କରିଥିଲେ, ସନ୍ଧ୍ୟା ତକ୍ କେତେ ଟଙ୍କାର ମାର୍କେଟିଂ ହେଲା? 40 ଟଙ୍କା ହେଲା। ଚାର୍ ଲୋକ୍ ବିକଲେ, ଚାରିଟା ଜିନିଷ 10-10 ଟଙ୍କାରେ ବିକ୍ରି ହେଲା। ଆପଣ ତାକେ ପଲଟେଇ ଦଉନ୍। ଆପଣ ଯଦି ସକାଲେ 10 ଟଙ୍କା ପକେଟ୍ ଥି ରଖି ଦେଇଥିତେ, ଲୁଭେଇ ହେଇଥିତେ, ଆଉ ଯଦି ତାକେ ଖର୍ଚ୍ଚ ନାଇଁ କରିଥିତେ ମାର୍କେଟରେ, ତ 40 ଟଙ୍କାର ମାର୍କେଟରେ ସାମାନ ବିକ୍ରି ନାଇଁ ହେଇଥିତା, ଚାର୍ ଲୋକର ଇନକମ୍ ଜେନେରେଟ୍ ନାଇଁ ହେଇଥିତା। 10 ଟଙ୍କାର ଭ୍ୟାଲ୍ୟୁ 40 ଟଙ୍କା ହେଇଗଲା। 40 ଟଙ୍କା ହେଲା। ତ 10 ଟଙ୍କାର ଜଣେ ଖର୍ଚ୍ଚ କରିଦେଲେ, ଇକୋନୋମିରେ 40 ଟଙ୍କାର ମାନେ ମାର୍କେଟିଂ ହେଲା, 40 ଟଙ୍କାର ଟ୍ରାନ୍ସମିଶନ ହେଲା, ମନିଟା ଫ୍ଲୋ ହେଲା ମାର୍କେଟରେ। ତ ଆପଣ ଯଦି ଗୋଟେ ଲୋକ ଗୋଟେ ଜିନିଷରେ 7 ଟଙ୍କା ବି ବଞ୍ଚାଲା, 7% ବେଲେ, ଏନ୍ତା ଆମର କୋଟି କୋଟି ଲୋକ ଅଛନ୍। ତ ଗୋଟେ ଦିନେ ଯଦି ଗୋଟେ ଲୋକ 5%, 7% ବଞ୍ଚଉଛେ, ତ ଇକୋନୋମିରେ କେତେ କୋଟି କୋଟି ଟଙ୍କାର ମନି ସପ୍ଲାଏ ହେବା ଆଉ ବିଜନେସ୍ ହେବା। ନିହାତି ଭାବେ, ହଁ। ତ ହେଥିର୍ଲାଗି ଯେନ୍ମାନେ କହୁଛନ୍ କି 5%, 7% କାଣା ଫରକ ପଡ଼ବା, ଏଟା ଭୁଲ ଧାରଣା ହେ। 5% କମ୍ ବି କେତେ ନି କେତେ। ସେକେଣ୍ଡ କଥା, ଆପଣ ଯେନ୍ ଇମ୍ପାକ୍ଟ କଥା କହିଲେ, ଏବେ ଆପଣ ଦେଖିଥିବେ, ଏ ଜଷ୍ଟ ଗୋଟେ ସପ୍ତାହ ଆଗରୁ ଆମର GDP growth rate ଇଣ୍ଡିଆରେ 8.2% ହେଇଛି। ଆପଣ ତାକେ ଯଦି କମ୍ପେୟାର କରିବେ ଅନ୍ୟ କଣ୍ଟ୍ରି ସାଙ୍ଗେ, କେନ୍ କଣ୍ଟ୍ରି 2%, କିଏ 1.5%, କିଏ 3%, କିଏ 4, ଏନ୍ତା ଭିତରେ ଅଛନ୍। Indian economy 8.2% growth rate ମାନେ ବହୁତ ହାଇ। ନିହାତି ଭାବେ ବହୁତ। ଏଇଟା କେତେବେଲେ ଆଇଛେ? ଠିକ୍ ଅଛି, ଏଇଟା ଜୁଲାଇରୁ ସେପ୍ଟେମ୍ବର ଭିତରେ ରହେ, କିନ୍ତୁ ସେ ଭିତରେ GST ଲାଗୁ ବି ହେଇଛି, GST announce ବି ହେଇସାରିଥିଲାନ। ତାର ବାହାରେ ବି ଆମେ ହାଇ ରେଟ୍ରେ ଗ୍ରୋ କରିଛୁଁ। ଏଇଟା ଗୋଟେ ଇଣ୍ଡିକେଟର ହେ ଯେ GST ଲାଗୁ ହେଲା ପରେ ବି ଇଣ୍ଡିଆର ଇକୋନୋମିଟା ଆମର ଲୋକମାନେ ତାହାକେ ପଜିଟିଭଲି ନେଇଛନ୍ ଓ ରେସ୍ପଣ୍ଡ କରିଛେ ମାର୍କେଟ। ନମ୍ବର 2, ଆପଣ ତାର ଇଫେକ୍ଟ ଦେଖିବେ। ଆପଣ ଯଦି ଅକ୍ଟୋବର କଲେକ୍ସନ୍ ଦେଖିବେ, 1.96 ଲାଖ କ୍ରୋର୍ ହେଇଛି କଲେକ୍ସନ୍, ମାନେ 1.96 କ୍ରୋର୍। ତ ଯଦି 1.96 ଲାଖ କ୍ରୋର୍ କଲେକ୍ସନ୍ ହଉଛେ ଆପଣଙ୍କର GST ରେଟ୍ଟା, ଯେନ୍ଟାକି 4% ଅଧିକା ଏ, ଆଗରୁ ଆଉ ଟିକେ ଅଧିକା ହଉଥିଲା, ଏବେ ଟିକେ କମ୍ ହେଇଛି। କାଁ ହେଲେ କମ୍ ହେଇଛି? କିଛି ଲୋକ ଭାବୁଥିଲେ GST rate କମେଇ ଦେଲା ପରେ, ଏତ୍କିଟେ ରେଟ୍ କମିଗଲା ବେଲେ କଲେକ୍ସନ୍ କମିଯିବା, ଭାବୁଥିଲେ ସମସ୍ତେ। ଯେନ୍ଥିଲାଗି କିଛି ଷ୍ଟେଟ୍ ଥିଲେ ଯେନ୍ମାନେ କି ସେ GST council meeting ହେଲା ଟାଇମ୍ରେ ଅପୋଜ୍ କରୁଥିଲେ ଯେ ଆପଣ ଏତ୍କିଟେ ରେଟ୍ ନାଇଁ କମ, ଯାହାଦ୍ୱାରା କି ଷ୍ଟେଟ୍ ମାନେ ଏଫେକ୍ଟେଡ୍ ହେଇଯିବେ। କିନ୍ତୁ ପ୍ରକୃତ କଥା ହଉଛି ଷ୍ଟେଟ୍ ମାନେ ଏଫେକ୍ଟେଡ୍ ନାଇଁ ହୁଅନ୍। ଇଟା ଫାଷ୍ଟ ମାସେ 2 ମାସ ଇହାଦେ କି 6 ମାସ ତକ୍ ସିଷ୍ଟମ୍ ପୁରା ଷ୍ଟେବୁଲ୍ ହେବାର ତକ୍ ହେତ୍କି ବେଶୀ କଲେକ୍ସନ୍ ନାଇଁ ବଢ଼େ। ନାଇଁ କମି, କଲେକ୍ସନ୍ ବଢ଼ିଛି, କିନ୍ତୁ କମ୍ ରେଟ୍ରେ ବଢ଼ିଛି। କିନ୍ତୁ ଦେଖିବେ ଆପଣ 6 ମାସ ପରେ ନିହାତି ଭାବେ 2026ରେ ଟ୍ୟାକ୍ସ କଲେକ୍ସନ୍ କେତେ ନି କେତେ ବଢ଼ବା। ତାର କାରଣ ହେଲା ଆମର ଦୁଇଟା ଜିନିଷ ଥିସି, ଗୋଟେ ଟ୍ୟାକ୍ସ ବେସ୍ ଥିସି ଆଉ ଗୋଟେ ଟ୍ୟାକ୍ସ ରେଟ୍ ଥିସି। ଟ୍ୟାକ୍ସ ରେଟ୍ ହେଲା ଯେ ଆପଣ କେତେ ପରସେଣ୍ଟ ଲଗାଲେ, ଯେନ୍ତାକି 18, 28, 12 ଆଉ 5କେ କମେଇକିରି 5, 18 ହେଇଗଲା। ଇଟା ରେଟ୍ ଆଏ। ଆଜ୍ଞା। ବେସ୍ଟା ହେଲା କେତେ ଲୋକ୍ ଟ୍ୟାକ୍ସ ଦଉଛନ୍। ଟ୍ୟାକ୍ସ ଦେବା ବା ଟ୍ୟାକ୍ସ ପେୟାରଙ୍କର ସଂଖ୍ୟା କେତେ, ତାକେ ବେସ୍ କହେସୁଁ। ଯେନ୍ ଦେଶରେ ଟ୍ୟାକ୍ସ ଦେବା ଲୋକଙ୍କର ସଂଖ୍ୟା ଯେତ୍କି ବେଶୀ, ସେନ ହେତ୍କି ବେଶୀ ଟ୍ୟାକ୍ସ କଲେକ୍ସନ୍ ହେବା। ଆପଣ ଯଦି ଟ୍ୟାକ୍ସ ରେଟ୍କେ ହାଇ ରଖବେ, ପହଲାରୁ ଯେନ୍ତା ମୁଇଁ କହେଲି, ଟ୍ୟାକ୍ସ ରେଟ୍କେ ଆପଣ ଯଦି ହାଇ ରଖବେ, ବହୁତ ପ୍ରକାର ସ୍ଲାବ୍ ରଖବେ, 4, 5, 6, 7, 8 ପ୍ରକାର ଦର ରଖବେ ବେଲେ ସେନ କାଣା ହେସି, ବହୁତ ଲୋକ ଟ୍ୟାକ୍ସ ଠକସନ୍, ଟ୍ୟାକ୍ସ ନାଇଁ ଦିଅନ୍। ଆପଣ ରେଟ୍କେ ଯଦି କମେଇ ଦେବେ, ବହୁତଟେ ଲୋକ ଅଛନ୍ ଯେନ୍ମାନେ କି ଟ୍ୟାକ୍ସ ଦେବାକେ ରେଡ଼ି ହେଇଯିବେ, ଠକନ୍ ନି, କାହିଁକି ରେଟ୍ଟା କମିଗଲା, ନମ୍ବର ଅଫ୍ ସ୍ଲାବ୍ ବି କମିଗଲା। ତ ଏବେ କାଣା ହଉଛେ, ଏବେ ଦିଶଲାନ ବି, ଏବେ ଇକୋନୋମି ରିପୋର୍ଟ ବି ଏବେ ଆସୁଛେ ଯେ ଟ୍ୟାକ୍ସ ବେସ୍ଟା ବହୁତ ଜୋରେ, ରେଟ୍ ସାଙ୍ଗେ ସାଙ୍ଗେ ବେସ୍ଟା ବଢ଼ି ଯାଉଛେ ଇହାଦେ। ଆପଣ ଦେଖିବେ, ମାନେ 5 ବର୍ଷ ଆଗରୁ 2018-19 ପାଖାପାଖି ୟାର ଲୋକଙ୍କ ସଂଖ୍ୟା ଥିଲା, ମାନେ ଆପଣଙ୍କର ଯେନ୍ ଟ୍ୟାକ୍ସ ପେୟାର ଥିଲେ 66 ଲକ୍ଷ ଥିଲା, ଏବେ 1.51 କ୍ରୋର୍ ହେଲାନ। ତ ଏତ୍କିରୁ 1.51 କ୍ରୋର୍ ଲୋକ ଇହାଦେ ସେ ବେସ୍କେ ଆଇଲେନ। ତ ଇତାର ଯେନ୍ ଟ୍ୟାକ୍ସ ସ୍ଲାବ୍ କମ୍ କରିଦେବାନୁ, ରେଟ୍ କମ୍ କରିଦେବାନୁ ଯେନ୍ ଟ୍ୟାକ୍ସ ଆମର ରାଜସ୍ୱ ହାନି ଘଟବା ବୋଲି କହୁଥିଲେ, ତାହେଲେ ସେ ଜିନିଷଟା ଇନ ଭୁଲ ପ୍ରମାଣିତ ହେବା। ଭୁଲ ପ୍ରମାଣିତ ହେଲାନ। ଯେନ୍ମାନେ ଭାବୁଥିଲେ କମିଯିବା ବୋଲିକିରି, ନାଇଁ କମେ କେବେ। ବଢ଼ିଛେ, କମ୍ ରେଟ୍ରେ ବଢ଼ିଛେ, ନୋ ଡାଉଟ୍। ଏବେ ଆରମ୍ଭରୁ, କାଁ ହେଲା ବେଲେ ସିଷ୍ଟମ୍କେ ଷ୍ଟେବୁଲ୍ ହେବାର ଅଛି, ଆମେ ସବୁ ପ୍ରପର୍ ବୁଝବାର ଅଛି। ତାପରେ 3ରୁ 6 ମାସ ନାଇଁ ଯିବାର ତକ୍ ତାର ପ୍ରଭାବଟା ଜଣା ନାଇଁ ପଡ଼େ, କିନ୍ତୁ ନିହାତି ବଢ଼ବା। ଏଥିଲାଗି ଆମେ କହୁଛେ କି ଯେହେତୁ ଟ୍ୟାକ୍ସ ବେସ୍ ବଢ଼ବା, ବେଶୀ ଲୋକ ଇହାଦେ ଦେବେ। ମାନେ ଧରାଯାଉ ଗୋଟେ ସିମ୍ପଲ୍ ଏକ୍ଜାମ୍ପଲ୍ ଆପଣ ନଉନ୍, ମୁଇଁ ଯେନ୍ଟା ମୁଇଁ ଦେଖିକି ବି ଆଇଛେଁ ଏବେ, ଆମର ଗାଁକେ ମୁଇଁ ଯାଇଥିଲି ଗଲା ବର୍ଷ। ସିମ୍ପଲ୍ ଏକ୍ଜାମ୍ପଲ୍, ଶ୍ରୋତାବନ୍ଧୁ ମାନେ ବଢ଼ିଆ ବୁଝିପାରବେ ଏଇଟାକେ। ଜଣେ ମତେ ଆସିକି କହେଲେ, ମୋର ଗୋଟେ ରିଲେଟିଭ୍ଟେ, ଯେ ମୁଇଁ ଗୋଟେ ଗାଡ଼ି ଘିନ୍ମି, 20 ସିଟର ଗାଡ଼ି ଘିନ୍ମି। ମୁଇଁ ବୋଇଲି, 20 ସିଟର ଗାଡ଼ି କାଣା କରବାର୍ ଅଛି? ସେ କହିଲେ, ନାଇଁ, ବିଜନେସ୍ କର୍ମି। କାଏଁ ବିଜନେସ୍ କରବୁ? ନା, ମୁଇଁ ସବୁ ତୀର୍ଥଯାତ୍ରୀ ନେଇକିରି ଯିମି, ବଡ଼ ବଡ଼ ତୀର୍ଥ ଜାଗା ମାନକୁ ଗାଁରୁ ଲୋକମାନେ ବାହାରସନ୍, ଆଉ 20 ଲୋକ ତୀର୍ଥଯାତ୍ରୀ ନେଇକିରି ମୁଇଁ ବଡ଼ ବଡ଼ ଜାଗା ଯାଇକି ବୁଲାମି ତାଙ୍କୁ। ତ ମୁଇଁ ବୋଇଲି, କାଏଁ ହେଲେ ନି ଘିନ୍ଲୁ? ଏଇଟା ମାନେ ସେପ୍ଟେମ୍ବର ଫାର୍ଷ୍ଟ ସେକେଣ୍ଡ ୱିକ୍ର କଥା ମୁଇଁ କହୁଛେଁ, GSTର ଆନାଉନ୍ସ ହେଲା ପରେ। ସେ ମତେ କହେଲା ଯେ ନାଇଁ, GST କାଣା ଦର କମ୍ ହେଇଗଲାନ, ମାନେ ବସ୍ ମାନଙ୍କର ଉପରେ 28% ଥିଲା, ଇହାଦେ 18 ହେଇଯାଇଛି, 10%ର ଡିଫରେନ୍ସ। ତ ସେ କହେଲା, ସେ ଗାଡ଼ି ଯଦି ମୁଇଁ ଘିନ୍ମି ଇହାଦେ GST କମଲା ପରେ, ବେଲେ ମତେ 10%ର କମ୍ ହଉଛି, ମାନେ ନିୟରଲି ମୁଇଁ 4ରୁ 5 ଲକ୍ଷ ଟଙ୍କା କମ୍, ମାନେ ସେଥିରେ ବଞ୍ଚେଇ ପାରୁଛେଁ ବେଲେ। ମାନେ ଭାବୁନ୍। ତ ଯଦି ଗୁଟେ ଲୋକ ଗାଡ଼ି ଘିନବାର୍ ଲାଗି 3-4 ଲକ୍ଷ ସେ ମାନେ ଲାଭ ପାଉଛେ, ଆଉ ସେଥିଲାଗି ସେମାନେ ଅଟକି ଯାଇଥିଲେ GST କମଲେ କିଣମୁ ବୋଲିକି, ତ ଇମ୍ପାକ୍ଟଟା କେତେ ପଡୁଛେ ଦେଖୁନ୍। ସେ କିଣଲା ଗାଡ଼ି। ଏତା ଜୋରେ ବଜାର ବି ଗ୍ରୋଥ ହେବା। ବଜାର ଗ୍ରୋଥ ହଉଛି ଇହାଦେ। ଆଉ ଦେଖିବେ ଆପଣ, ରିପୋର୍ଟ ଏବେ ବି ମିଡିଆରେ ଆସିଥିଲା ଯେ ଯେନ୍ କାର୍ ଆଉ ବାଇକ୍, ଟ୍ରାକ୍ଟର, ଏ ସବୁଥିରେ କମିଛେ ରେଟ୍ 10%। ସବୁଥିର ମାନେ ସେଲ୍ଟା ବହୁତ ଜୋରେ ବଢ଼ି ଯାଇଛି ଅକ୍ଟୋବରରେ। ସାର୍, GST ସଂସ୍କାର ପ୍ରଭାବ ଆମର ଅର୍ଥନୀତି ଉପରେ ଦୀର୍ଘକାଳୀନ ଭାବେ କେନ୍ତା କରି ପଡ଼ବା ବୋଲି ଭାବୁଛନ୍? ଠିକ୍ କଥା। ଆମର ଦୁଇ ପ୍ରକାର ପ୍ରଭାବ ଥିସି। ଆମେ ଯେନ୍ କଥା ଡିସ୍କସନ୍ ଇହାଦେ କଲେ, ଏଟା ସର୍ଟ ରନ୍ରେ, ମାନେ ସ୍ୱଳ୍ପକାଳୀନ ପ୍ରଭାବ ଯେ ଇହାଦେ ରେଟ୍ଟା କମଲା, ରେଟ୍ କମଲା ପରେ ତାପରେ ଆମେ କଲେକ୍ସନ୍ ବଢ଼ବା, ବେଶୀ ଲୋକ ଟ୍ୟାକ୍ସ ଦେବେ, ଇହାଦେ ଇକୋନୋମିର ଗ୍ରୋଥ ବଢ଼ବା। ଦୀର୍ଘକାଳୀନ ପ୍ରଭାବ ହେଲା, ପହଲା କଥା ଦେଖୁନ୍ ଯେ ଆମେ ମନି ମଲ୍ଟିପ୍ଲାୟର ଯେନ୍ କହିଲି ଆପଣଙ୍କୁ, ପଇସା ତ ବଢ଼ାବେ ବଢ଼ାବେ, ଇକୋନୋମି ଗ୍ରୋଥ ହେବା। ସେକେଣ୍ଡ କଥା ଇହାଦେ କୁହା ହଉଛି ଯେ ଇଜ୍ ଅଫ୍ ଡୁଇଂ ବିଜନେସ୍ ବା ଇଜ୍ ଅଫ୍ ଲିଭିଂ, ଲୋକମାନଙ୍କୁ ଆପଣ ଯେତ୍କି ସିମ୍ପଲ୍ କରବେ, ସେମାନେ ସେତ୍କି ବେଶୀ ସିଷ୍ଟମର ପାର୍ଟ ହେବେ। ଆପଣଙ୍କୁ ଯଦି ଇହାଦେ କେନ୍ସି ଗୋଟେ ଜାଗାକେ ଯିବେ, କିଛି ଗୋଟେ କାମ ଲାଗେ, ଆପଣଙ୍କୁ ଯଦି ଫର୍ମ ଧରେଇ ଦିଆହେବା, ଆଉ ସେଥିରେ 50ଟା ନମ୍ବର ଥିବା, 50 ପ୍ରକାର ଜିନିଷ ଆପଣ ଏଣ୍ଟ୍ରି ଦେବାକେ ପଡ଼ବା, ଆପଣ ବିରକ୍ତ ହେଇଯିବେ। ଆପଣଙ୍କୁ ଗୋଟେ ଏନ୍ତା ଫର୍ମଟେ ଦିଆଯିବ, ମାତ୍ର ତିନ୍ ଲାଇନ୍ ଲେଖବାକେ ଥିବା, ଆପଣ ଖୁସିରେ ପାର୍ଟିସିପେଟ୍ କରବେ। ନିହାତି ସାର୍। ତ ଇଜ୍ ଅଫ୍ ଲିଭିଂ ବା ଇଜ୍ ଅଫ୍ ଡୁଇଂ ବିଜନେସଟା ଯଦି ସିମ୍ପ୍ଲିଫାଏ ଯଦି ହେଇଗଲା ସିଷ୍ଟମଟା, ତ ଆଗକେ ବହୁତ ଗ୍ରୋ କରାସି। ସେକେଣ୍ଡ ତାର ଇମ୍ପୋର୍ଟାଣ୍ଟ ଆସ୍ପେକ୍ଟ ହେଲା ଯେ ଆମର ନେକ୍ସଟ ଗୋଲ୍ କାଣା? ଆମର ଅନରେବଲ୍ ପ୍ରାଇମ୍ ମିନିଷ୍ଟର କହିଲେ ଯେ ବିକଶିତ ଭାରତ ବାଇ 2047। ଇଣ୍ଡିଆର ଇହାଦେ ଏମ୍ ହଉଛି ଯେ 2047 ସୁଦ୍ଧା ଯେତେବେଳେ 100 ବର୍ଷ ପାଳନ କର୍ମା ଆମେ ସ୍ୱାଧୀନତାର, ସେଇ ଟାଇମ୍ରେ ଆମକୁ ବିକଶିତ ଭାରତ ହେଇଥିବା, ଡେଭଲପଡ କଣ୍ଟ୍ରି ହେଇଥିବାର ଅଛି। ତ ଡେଭଲପଡ କଣ୍ଟ୍ରି ହେବା ଲାଗି ପହଲା ଜିନିଷ କାଣା ଦରକାର ଆମକୁ? ଡେଭଲପଡ କଣ୍ଟ୍ରି ହେବା ଲାଗି ପହଲା ଜିନିଷ ହେଲା ଆମେ ମିନିମମ୍ 8.5 ଗ୍ରୋଥ ରେଟ୍ ଆମକୁ ରଖବାକେ ପଡ଼ବା। ତ ଯଦି କନସିଷ୍ଟେଣ୍ଟଲି ଆମେ 8% ଗ୍ରୋ କର୍ମା, 7.5, 8, 8.5ରେ ଗ୍ରୋ କର୍ମା ଇୟର୍ ଅନ୍ ଇୟର୍ 2047 ତକ୍, ବେଲେ ଆମେ 30 ଟ୍ରିଲିୟନ୍ ଡଲାର ଇକୋନୋମି ହେମା। ଇହାଦେ ଆମେ 4+ ଟ୍ରିଲିୟନ୍ ଡଲାର ଅଛୁ, 4 ନମ୍ବର ଇହାଦେ। ଇଣ୍ଡିଆ ଅଛି 4 ନମ୍ବର ଅର୍ଥବ୍ୟବସ୍ଥା ପହଞ୍ଚି ଗଲାନ। ଯଦି ଆମେ 3 ନମ୍ବର କେ ପହଞ୍ଚିବାର ଅଛି ଆମକୁ, ଆଉ ଆମକୁ ଯଦି ବିକଶିତ ଭାରତ ହେବାର ଅଛି, ତ ଆମକୁ 30 ଟ୍ରିଲିୟନ୍ ଦରକାର ଇକୋନୋମିକେ। ତାହାକେ ଆଚିଭ୍ କରବାର ଲାଗି ହାଇ ଗ୍ରୋଥ ରେଟ୍ ଦରକାର। ତ ଗ୍ରୋଥ ରେଟ୍ ବଢ଼ବା କେନ୍ତା କରି? ଗ୍ରୋଥ ରେଟ୍ ବଢ଼ବାର୍ ଲାଗି ଗଲା ଥର ଯେନ୍ ବଜେଟ୍ ହେଲା 2025 ଫେବୃଆରୀରେ, ଆମର ଅନରେବଲ୍ ଫାଇନାନ୍ସ ମିନିଷ୍ଟର କହିଲେ ନିର୍ମଳା ସୀତାରମଣ, ତିନିଟା ଜିନିଷ ଦରକାର, ତାହାକେ ସେ 3D କହୁଛନ୍, ତିନିଟା D ଦରକାର। କାଣା ତିନିଟା D ଦରକାର? ପହଲା D ହଉଛେ ଡେମୋକ୍ରେସି। ତ ହଉଛି ଡେମୋକ୍ରେସି ତ ଅଛି ଇଣ୍ଡିଆରେ, କିନ୍ତୁ ଇକୋନୋମିକ ଗ୍ରୋଥ ସେନ୍ସରେ ଦେଖମା, ଡେମୋକ୍ରେସି ଅର୍ଥ ହେଲା ପ୍ରତ୍ୟେକ ଲୋକ ଆମର ଫାଇନାନ୍ସିଆଲ ସିଷ୍ଟମରେ ଇନକ୍ଲୁଡେଡ ହେବାର ଅଛି। ଗଣତନ୍ତ୍ରର ପ୍ରତିଟା ବ୍ୟକ୍ତି ବିଶେଷ ସାମିଲ ହେବା ସାମିଲ ହେବାର ଅଛି। ତ ଆମେ ଗୋଟେ ଏନ୍ତା ଅର୍ଥନୈତିକ ବ୍ୟବସ୍ଥା କର୍ମା, ଯେନ୍ଥିରେ କି ନାଇଁ ଥିବା, ଲୋକ ଏକ୍ସକ୍ଲୁଡେଡ ହେଇକି ନାଇଁ ଥିବେ। ଇନକ୍ଲୁସିଭ ଗ୍ରୋଥ ତାକେ କୁହାଯାଏସି, ଅନ୍ତର୍ଭୁକ୍ତି ବିକାଶ। ତ ସମସ୍ତଙ୍କୁ ନେଇକିରି ଆମେ ଯିମା, ଗରିବ ନୁ ଗରିବ, ନିଷ୍ପେଷିତ ଯିଏ ବି ଅଛନ୍ ଲାଇନର ଲାଷ୍ଟରେ, ଯାହାକି କି ଆମକୁ ଦୀନ ଦୟାଲ ଉପାଧ୍ୟାୟ କହିଥିଲେ ଅନ୍ତ୍ୟୋଦୟ। ତ ଲାଷ୍ଟ ଲୋକକେ ଆପଣ ଯଦି ଲାଇନରେ ଛିଡ଼ା କରେଇ ପାରିଲେ, ଆଉ ତାହାକେ ସାମିଲ କରେଇ ପାରିଲେ, ତାପରେ ଯେ ଗ୍ରୋଥ ହେବା, ନମ୍ବର 1। ସେକେଣ୍ଡ ହେଲା ଡେମୋଗ୍ରାଫି। ଡେମୋଗ୍ରାଫି ହଉଛି ଆମର ପପୁଲେସନର ଷ୍ଟ୍ରକ୍ଚର କେନ୍ତା ଚେଞ୍ଜ ହଉଛି। ଦେଖୁନ୍, ଇହାଦେ ଆମର ଯେତ୍କି ପପୁଲେସନ 145 କୋଟି ଲୋକ ଇହାଦେ ଇଣ୍ଡିଆରେ, ଆପଣ ଦେଖିବେ ତାର 65% ୟଙ୍ଗ ପପୁଲେସନ ଅଛନ୍। ଯେହେତୁ ଆମର ପପୁଲେସନ ଗ୍ରୋଥ ରେଟ୍ ହାଇ ଥିଲା, ଏବେ ଇ ଟାଇମ୍ ଅଛି ଯେନ କି ୟଙ୍ଗ ପପୁଲେସନ ସଂଖ୍ୟା 65%। ହେଥିଲାଗି ଇଣ୍ଡିଆକେ ଗୋଟେ ୟୁଥଫୁଲ କଣ୍ଟ୍ରି କହୁଛନ୍। ତ ଯଦି ୟଙ୍ଗ ମାନଙ୍କର କଣ୍ଟ୍ରି ଆଏ, ତ ଭାରତକେ ବିକଶିତ ଭାରତ ଯଦି କରବାର ଅଛି, କେନ୍ ମାନେ କରବେ? ଇ ମାନେ କରବେ। ୟଙ୍ଗ ମାସ୍ ହିଁ କରବେ। ୟଙ୍ଗ ମାସ୍ କେ କରବେ। ତ ଆମର ସିଷ୍ଟମ ଆଣ୍ଡ ପ୍ରୋସେସ ଏନ୍ତା ହେବା କଥା, ଆମର ସଂସ୍କାର ଆଉ ବ୍ୟବସ୍ଥା ଏନ୍ତା ହେବା କଥା, ଯେନ କି ଇ ଲୋକମାନେ ବେଶୀ ଫାଇଦା ପାଇବେ। ସୋ that ସେମାନେ ଇକୋନୋମିକ ଗ୍ରୋଥ କରାବେ। ତ 2 ନମ୍ବର D ହେଲା। ତ ପହଲା ଡେମୋକ୍ରେସି, ସମସ୍ତଙ୍କୁ ନେଇକି ଚାଲ। ନମ୍ବର 2 ହେଲା ଡେମୋଗ୍ରାଫି, ଯେ ୟଙ୍ଗ ପପୁଲେସନ ବେଶୀ ଏମ୍ଫାସିସ୍ ଦିଅ in terms of education, in terms of jobs, in terms of inclusion, in terms of entrepreneurship. Third important କଥା ହେଲା, ଇ ସବୁ ଥାଇକିରି ଆମକୁ ଡିମାଣ୍ଡ ଦରକାର। ଥାର୍ଡ D ହେଲା ଡିମାଣ୍ଡ। ଆପଣ ଯଦି ଜିନିଷର ଡିମାଣ୍ଡ କ୍ରିଏଟ୍ ନାଇଁ କରିବେ ମାର୍କେଟରେ, ତ ଗ୍ରୋଥ ନାଇଁ ହୁଏ। ଆପଣ ଗୋଟେ ଯଦି କାଲି ବିଜନେସଟେ ବି କରୁଛନ୍, ଆପଣ ଜିନିଷ ଯଦି ବଜାରରେ ଚାହିଦା ନାଇନ, ଆପଣଙ୍କ ଜିନିଷ ଲୋକ ଯଦି କିଣବାର ନାଇଁ, ଆପଣ ବିଜନେସ ଚାଲେନି ବିଲକୁଲ। ଆପଣ ଗ୍ରୋ କେନ୍ତା କରାବେ? ଠିକ୍ କଥା ସାର୍। ତ ଡିମାଣ୍ଡ ଜେନେରେସନ ଜରୁରୀ ଆଏ। ପ୍ରଶ୍ନ ହଉଛେ ହାତେ ଡିମାଣ୍ଡ ଜେନେରେଟ୍ କେନ୍ତା କି କରବା? ଡିମାଣ୍ଡ ଜେନେରେଟ୍ କରବା ଭାରତ ଭଳିଆ କଣ୍ଟ୍ରିରେ, ଯେନ କି ଆପଣ ଦରଦାମ ଟିକେ କମ୍ ରଖବେ, ପ୍ରାଇସଟା କମ୍ ରଖବେ। ତ ଦରଦାମ କମ୍ ହେଲେ ଲୋକମାନଙ୍କର ପାଖେ ସ୍ପେଣ୍ଡ କରବାର କାପାସିଟି ରହବା, ସ୍ପେଣ୍ଡ କରବେ। ନମ୍ବର 2, ଯଦି ଦର କମ୍ ରହେଲା, ତାଙ୍କ ପାଖେ ସେଭିଂ ଆସବା, ସଞ୍ଚୟ କରିପାରବେ। ଯେନ୍ତା କି ସଞ୍ଚୟ ସପ୍ତାହ ବୋଲି ପ୍ରଧାନମନ୍ତ୍ରୀ କହୁଥିଲେ, ଆମର ପ୍ରକୃତ ସଞ୍ଚୟ ସପ୍ତାହ ହେଇଛି ଆମର। ତ ଲୋକଙ୍କ ପାଖେ ପଇସା ବଞ୍ଚିବା, ଯେନ୍ଥିରେ ଯେ ଖର୍ଚ୍ଚା କଲେ କେନ 5%, କେନ 10% ଯଦି ବଞ୍ଚିଲା ପଇସା, ତ ଲୋକଙ୍କ ପାଖେ ସଞ୍ଚୟ ରହେଲା। ସଞ୍ଚୟଟା କରବେ କାଣା ସେମାନେ? ସେଟାକେ ଖର୍ଚ୍ଚ କରବେ ଯାଇକିରି। ଯେତ୍କି ସେମାନେ ଖର୍ଚ୍ଚ କରବେ, ହେତ୍କି ବେଶୀ ଡିମାଣ୍ଡ ଜେନେରେଟ୍ ହେବା। ଯେତ୍କି ଡିମାଣ୍ଡ ଜେନେରେଟ୍ ହେବା, ମାନେ ଲୋକମାନଙ୍କର ପ୍ରଫିଟ୍ ହେତ୍କି ବେଶୀ ହେବା, ଇକୋନୋମିରେ ହେତ୍କି ବେଶୀ ଟ୍ୟାକ୍ସ କଲେକ୍ସନ ହେବା, ହେତ୍କି ବେଶୀ ଇକୋନୋମିକ ଗ୍ରୋଥ ହେବା। ଆମର ଇକୋନୋମି ସେତ୍କି ବଢ଼ବା। ହେତ୍କି ବଢ଼ବା। ଠିକ୍ କଥା କହିଲେ ସାର୍। ସାର୍, GST କମ୍ ହେବାନୁ ସବୁନୁ ଜହ କେନ୍ କ୍ଷେତ୍ର ଆଉ କେନ୍ ଦରବ ଲାଭବାନ ହଉଛନ୍? ଆଉ ଇଟା ଗ୍ରାହକ ମାନଙ୍କର ଖର୍ଚ୍ଚାକେ କେନ୍ତା କରି ପ୍ରଭାବିତ କରୁଛେ? ମୁଇଁ ଯେନ୍ତା କହିଲି ଆପଣଙ୍କୁ, ତ ଲୋକମାନେ ସଞ୍ଚୟ କରିପାରବେ, ଯେହେତୁ ଦାମ କମି ଯାଇଛେ। ଆଉ ସଞ୍ଚୟ କଲା ପରେ ସେ ସଞ୍ଚୟ ଯଦି ଖର୍ଚ୍ଚ କରିବେ, ଇକୋନୋମିକ ଗ୍ରୋଥ କରାବା ଦୀର୍ଘକାଳୀନ ବ୍ୟବସ୍ଥା ହିସାବରେ। ଏଇଟା ଗୋଟେ ଜିନିଷ ଆଏ। ସେକେଣ୍ଡ ଯେନ୍ ଆପଣ କହିଲେ କି କେନ୍ ମାନେ ବେଶୀ ଲାଭ ପାଇବେ, ଆପଣ ଯଦି ମନେ ଥିବା, ଆମର ଫାଇନାନ୍ସ ମିନିଷ୍ଟର ବି କହିଛନ୍, ପ୍ରଧାନମନ୍ତ୍ରୀ ବି ସବୁବେଲେ କହେସନ୍ ଯେ ଇଣ୍ଡିଆରେ ଚାରିଟା ସ୍ତମ୍ଭ ଅଛି। ଇ ଚାରିଟା ସ୍ତମ୍ଭକେ ଆମେ ଯଦି ଗୁରୁତ୍ୱ ଦେମା ବେଲେ ବିକଶିତ ଭାରତ ସିଓର ହେବା। ଏ ଚାରିଟା ସ୍ତମ୍ଭ କେନ୍ ମାନେ? ପହଲା କଥା ହଉଛେ ଗରିବ, ସେକେଣ୍ଡ ହେଲେ ମହିଳାମାନେ, ଥାର୍ଡ ହେଲେ ଯୁବକମାନେ, 4 ନମ୍ବର ହେଲେ ଚାଷୀମାନେ, ଫାର୍ମର୍ସ। ତ ଚାଷୀ, ନାରୀ, ଯୁବକ ଆଉ ଗରିବ, ଇ ଚାରିଟା ବ୍ୟକ୍ତିକେ ଆମେ ଯଦି ଧରିଦେମା ଡେମୋକ୍ରେସି ଅଣ୍ଡରରେ ବା ଇନକ୍ଲୁସିଭ ଗ୍ରୋଥରେ ତାଙ୍କୁ ଗ୍ରୋ କରାମା ବେଲେ ଇମାନଙ୍କର ମାନେ ଭାରତକେ ବିକଶିତ ଭାରତ ହେବାନୁ କିଏ ଅଟକେଇ ନାଇଁ ପାରନ୍। ନା, ଇଟା କେନ୍ତା କରି ଗ୍ରୋ କରାମା ଆମେ? ତ ଆପଣ ଦେଖୁନ୍, ଯେନ୍ ଯେନ୍ ସେକ୍ଟରରେ ବା ଯେନ୍ ଯେନ୍ ଜିନିଷରେ କମା ହେଇଛେ ଆପଣଙ୍କର ଟ୍ୟାକ୍ସଟା, ସେ ଇ ଚାରିଟା ଗ୍ରୁପକେ ନେଇକି ହିଁ କମା ହେଇଛେ। ଇ ଚାରିଟା ଗ୍ରୁପ ସେମାନେ ଲାଭବାନ ହଉଛନ୍। ଦେଖୁନ୍, ମୁଇଁ ଗୁଟେ ଏକ୍ଜାମ୍ପଲ୍ ଦେମି, ସମୟ କମ୍ ଦୃଷ୍ଟିରୁ। ହେଲ୍ଥ ସେକ୍ଟର ଦେଖୁନ୍ ଆପଣ। ବିକାଶର ପହଲା କାମ ହେଲା, ଆମେ ଯେନ୍ ବିକାଶ କହୁଛୁଁ, ଅର୍ଥନୈତିକ ବିକାଶ କହୁଁ ବା ସାମାଜିକ ବିକାଶ କହୁଁ, ବିକାଶର ପହଲା ରିକ୍ୱାରମେଣ୍ଟ ହେଲା ଲଙ୍ଗ ଲାଇଫ୍, ଦୀର୍ଘାୟୁ ହେବାରଟା। ଗୁଟେ ଲୋକ ପାଖେ ସବୁ ପ୍ରକାର ଧନ ସମ୍ପତ୍ତି ଥିବା, ବିଲ୍ଡିଂ ଥିବା, ଗାଡ଼ି ଥିବା, ପ୍ରାଚୁର୍ଯ୍ୟ ଥିବା, ବହୁତ ବଢ଼ିଆ ଜବ୍ ଥିବା, ସୋସାଇଟି ପ୍ରେଷ୍ଟିଜ୍ ଥିବା, ବ୍ୟାଙ୍କ ବାଲାନ୍ସ କୋଟି କୋଟି ଟଙ୍କା ଥିବା, ସବୁ ଥିବା। ଯଦି ସେ ଡିଜିଜ୍ଡ ହେଇଗଲା, ରୋଗୀ ହେଇଗଲା, ଆଉ ତାର ଯଦି ଜଲ୍ଦି ମୃତ୍ୟୁ ହେଇଗଲା, ଇ ସବୁ ଜିନିଷର ବୈଭବର ଲାଭ କାଣା ହେଲା? କିଛି ଲାଭ ନାଇଁ ହେଲା। ଠିକ୍ କଥା। ଆପଣ ଗୁଟେ ଲୋକ ବହୁତ ବଡ଼ ଜ୍ଞାନୀ ଆଏ, ବହୁତ ବଡ଼ ସାଇଣ୍ଟିଷ୍ଟ ଆଏ, ବହୁତ ବଡ଼ ବିଦ୍ୱାନ ଆଏ, ବହୁତ ବଡ଼ ନେତା ଆଏ, ବହୁତ ବଡ଼ ଅର୍ଗାନାଇଜର ଆଏ, କିନ୍ତୁ ଯଦି କମ୍ ବୟସରେ ତାର ମୃତ୍ୟୁ ହେଇଗଲା, ତ ସୋସାଇଟିକେ କାଣା ଲାଭ ମିଲଲା? କିଛି ଲାଭ ନାଇଁ। ହେଥିର୍ଲାଗି କହେସନ୍ ଯେ ଆମର ଯଦି ମାନବିକ ବିକାଶରେ ପ୍ରଥମ ସୋପାନ ହଉଛେ ଯେ ଲୋକଙ୍କୁ କେନ୍ତା କି ଲମ୍ବା ଲାଇଫ୍ ଦେମା, ଆମେ ଦୀର୍ଘାୟୁ ଦେମା। ଦୀର୍ଘାୟୁ ଆପଣ ଦେବେ କେନ୍ତା କିରି? ପହଲା ତ ହେଲ୍ଥକେ ଦେଖବାର ଅଛି। ହଁ, ସୁସ୍ୱାସ୍ଥ୍ୟ ଉପରେ। ଆପଣ ଦେଖୁନ୍, ହେଲ୍ଥରେ କେତେ ବଢ଼ିଆ ଡିସିଜନ ନିଆ ହେଇଛେ GSTରେ। ପହଲା ଜିନିଷ କାଣା କଲେ? 33ଟା ଲାଇଫ୍ ସେଭିଂ ଡ୍ରଗ୍ସକେ 0% କେ ଆନି ଆସିଲେ। ଟ୍ୟାକ୍ସ ବିଲକୁଲ ବିଲକୁଲ ନାଇଁ। ଦେଖୁନ୍, ଯେନ୍ଟା କି ମାନେ ଆପଣ ଲାଇଫଷ୍ଟାଇଲ୍ ଡିଜିଜେସ୍ କହୁଛୁ ଆମେ, ଡେଞ୍ଜରସ୍ ଡିଜିଜ୍ ହେଲା, କ୍ୟାନ୍ସରର ହେଲା, ଡାଇବେଟିସ୍ ହେଲା, କି ଆଗରୁ ବ୍ଲଡ ପ୍ରେସର ହେଲା, ଏନ୍ତା କିଛି କିଛି ଏସେନ୍ସିଆଲ ମେଡିସିନ୍ସ ଗୁଡ଼ାକ ଯେନ୍ଟା କି ସେମାନେ ଫ୍ରି କରିଦେଲେ ଏବେ ଟ୍ୟାକ୍ସରୁ, ବିଲକୁଲ ଟ୍ୟାକ୍ସ ନାଇଁ ପଡ଼େ, ତ ଦାମ ପୁରା କମିଯିବା। ତାର୍ ପରେ ବହୁତଟେ ମେଡିସିନ୍ ଅଛି ଯେନ୍ଟା କି ମାତ୍ର 5% କି ଆନିଗଲେ 12%ରୁ। ଆଉ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ ଆପଣ ଦେଖିବେ କରାହେଇଛି କାଣା, ଯେନ୍ଟା କି ଲୋକମାନେ ଧ୍ୟାନ ଦେବା କଥା ଯେ ହେଲ୍ଥ ଇନ୍ସୁରାନ୍ସ, ଲାଇଫ ଇନ୍ସୁରାନ୍ସ, ଏଥିରେ ଟ୍ୟାକ୍ସ ଫ୍ରି କରିଦିଆହେଇଛି। ଆଗରୁ ଟ୍ୟାକ୍ସ ପଡୁଥିଲା। ହଁ, ସ୍ୱାସ୍ଥ୍ୟ ବୀମା ଯେନ୍ଟା କରାହଉଛି, ସ୍ୱାସ୍ଥ୍ୟ ବୀମା କି ଆଉ କିମ୍ବା ଆପଣ ଜୀବନ ବୀମା, ଜୀବନ ବୀମା। ଇ ଉପରେ ଟ୍ୟାକ୍ସ ପୁରା ହଟେଇ ଦେଲେ। ଇତାର ଇମ୍ପ୍ଲିକେସନ ହେଲା, ଆମେ ଯେତେବେଳେ ହେଲ୍ଥ କଥା କହେସୁଁ, ହେଲ୍ଥ କେୟାର ତିନି ପ୍ରକାର ଥିସି। ଗୋଟେ ହଉଛି କ୍ୟୁରେଟିଭ ହେଲ୍ଥ କେୟାର, ଆଉ ଗୋଟେ ହଉଛି ପ୍ରିଭେଣ୍ଟିଭ ହେଲ୍ଥ କେୟାର, ଆଉ ଗୋଟେ ହଉଛି promotive health care. Curative health care କାଣା? ଆପଣ ବେମାର ହେଲେ ଡାକ୍ତର ନିକି ଯିବେ। ଆପଣ କିନ୍ତୁ ୱେଟ୍ କରିଥିବେ ବେମାର ହେବାର ତକ୍, ବେମାର ହେଇସାରିଲେ ଡାକ୍ତର ନିକି ଯିବେ, ଯେନ୍ଟା କି ଇଣ୍ଡିଆରେ 95% ଲୋକ କରସନ୍। ଆଉ ଖର୍ଚ୍ଚାନ୍ତ ହେସନ୍, ଘର ଦ୍ୱାର ଉଜୁଡ଼ି ଯାଏସି ସବୁ। ଗଭର୍ଣ୍ଣମେଣ୍ଟ କହୁଛନ୍ କାଣା ଇହାଦେ, ଏଥିରେ ଗୋଟେ ମେସେଜ ଅଛେ GST ରିଡକ୍ସନରେ ଯେ you give importance to preventive health care and promotive health care. Preventive health care କାଣା? Prevention is better than cure. ଗୋଟେ ଜିନିଷ ହେବାର ପୂର୍ବରୁ ଠିକ୍ କେୟାରଫୁଲ୍ ହେଇଯା। ସତର୍କ ହେଇକରି। ସତର୍କ ହେଇଯା। ତ ଆପଣ ଯଦି ହେଲ୍ଥ ଇନ୍ସୁରାନ୍ସଟା ପାଖେ ରଖିଥିବେ, ତ ଆପଣଙ୍କ କ୍ୟୁରେଟିଭ ହେଲ୍ଥ କେୟାରରେ ଗଲେ ବି ଆପଣ ହେତ୍କି ବର୍ଡନ ନାଇଁ ପଡ଼େ। ଦେନ୍ ଆପଣ ଦେଖିବେ, ଆପଣଙ୍କର ଯୋଗ କିଟ୍ସ ଉପରେ, ଏ ସବୁ ଉପରେ ଟ୍ୟାକ୍ସ କମେଇ ଦିଆହେଇଛି। ତାପରେ ଆମର ଏଇ ଯୋଉ ଜିମ୍। ଜିମ୍ ହେଲା, ଫିଟନେସ୍ ସେଣ୍ଟର ହେଲା, ଫିଟନେସ୍ ସେଣ୍ଟର କମେଇ ଦିଆହେଇଛି, କମେଇ ଦିଆହେଇଛି। ତାର ଅର୍ଥ କାଣା? Promotive health care. ତୁମେ ସମସ୍ତେ ୱାର୍କଆଉଟ କର, ନିଜର ହେଲ୍ଥ ଲାଗି କାମ କର କମ ସେ କମ, ତ ତାହାକେ ବି ଶସ୍ତା କରି ଦିଆହେଲା। ବଢିଆ ବାର୍ତ୍ତାଟେ ରହୁଛି ଏଇ ଭିତରେ। ବହୁତ ବଢିଆ ବାର୍ତ୍ତାଟେ ରହୁଛି। ତ ଲୋକମାନେ ଭାବବା କଥା ଯେ GSTଟା ଏନ୍ତେ ଖାଲି କମେଇ ଦିଆ ନାଇଁ, ଏନ୍ତା ଜାଗାରେ କମା ହେଇଛି ଯେନ୍ଥିରେ କି ଲୋକମାନଙ୍କର ଦୀର୍ଘକାଳୀନ ସମସ୍ୟାର ସମାଧାନ ହେଇଯିବା, ଦୀର୍ଘାୟୁ ଲୋକ ହେଇପାରବେ। ଦୀର୍ଘାୟୁ ହେଲା ପରେ ନେକ୍ସଟ ହେଲା ଏଜୁକେସନ। ଆପଣ ଦେଖୁନ୍, ଏଜୁକେସନ ବି କେତେ ଜିନିଷ କମା ହେଇଛି, ଛୋଟ ଛୋଟ ଜିନିଷ ମାନଙ୍କର ଉପରେ କମା ହେଇଛି ଏଜୁକେସନରେ। ତ ଏଜୁକେସନ ବି ବହୁତେ ଜାଗାରେ ଶସ୍ତା ହେବାର୍କେ ଯାଉଛି। ତ ଏଥିର୍ ଲାଗି ବୋଲିକିରି ସବୁଥିରୁ ବଡ଼ ଇମ୍ପାକ୍ଟ ମତେ ଲାଗୁଛି ଯେନ୍ଟା କି ଆପଣଙ୍କର ହେଲ୍ଥ ସେକ୍ଟରରେ ଅଛି, ଆଉ ଦେନ୍ ଆପଣଙ୍କର ଇନଫ୍ରାଷ୍ଟ୍ରକ୍ଚର କ୍ଷେତ୍ରରେ ବି ଅଛି, ଯେନ୍ଟାକି MSME ଆମେ କହୁଛୁଁ, ମିଡିୟମ ଆଣ୍ଡ ସ୍ମଲ୍ ଏଣ୍ଟରପ୍ରାଇଜେସ୍, ଛୋଟ ଛୋଟ ଉଦ୍ୟୋଗ ଗୁଡ଼ାକ ଯେନ୍ଟା ଗୁଡ଼ାକ। ଆପଣ ଦେଖୁନ୍, ଟୟ ମେକିଂ ହେଲା, ଆଉ କେତେଟା ଏନ୍ତା ପ୍ରଡକ୍ଟ ଯେନ୍ଟା ଗୁଡ଼ାକ ଅଛି, ଯେନ୍ଟାକି ଛୋଟ ଛୋଟ ଜିନିଷ ଗୁଡ଼ାକ ଯେନ୍ ଉପରେ ଛାଡ଼ି ଦିଆହେଇଛି। କେନ୍ଦୁ ଲିଫ୍ ଗୋଟେ ଦେଖୁନ୍, କେନ୍ଦୁ ଲିଫ୍ ଉପରେ। ବହୁତ ବଡ଼ ଜିନିଷଟେ ଓଡ଼ିଶାର। କେନ୍ଦୁ ଲିଫ୍ ଉପରେ ଛାଡ଼ କରାହେଇଛି। ଆଉ ସେକେଣ୍ଡ ଜିନିଷ ହଉଛି ବମ୍ବୁ ପ୍ରଡକ୍ଟ ଉପରେ। ତ ଓଡ଼ିଶାର 15 ଲକ୍ଷ ଲୋକ ଡିପେଣ୍ଡ କରସନ୍ କେନ୍ଦୁ ଲିଫ୍ ଉପରେ। ତାର ଉପରେ ଯେନ୍ ଟ୍ୟାକ୍ସ କନସେସନ ଦିଆହେଇଛି, ଇତାର ଦ୍ୱାରା ତାଙ୍କର ଇନକମ୍ ବଢ଼ବା ଇହାଦେ। ତ କେତେ ଲୋକଙ୍କର ଲାଇଭଲିହୁଡଟା ଚେଞ୍ଜ ହେବା ତାର ଦ୍ୱାରା। ହେଇ ଗରିବ କଥା ଯେନ୍ କହୁଛୁଁ କି ହେଇ ଫାର୍ମର କଥା କହୁଛୁଁ କି ହେଇ ନାରୀମାନଙ୍କର କଥା କହୁଛୁଁ, ତ ଇମାନଙ୍କର ଲାଇଭଲିହୁଡ ଚେଞ୍ଜ ହେବା ଏବେ। ତ ହେଥିର୍ ଲାଗି ଯେନ୍ ଯେନ୍ କ୍ଷେତ୍ରରେ କମା ହେଇଛେ, MSME ହଉ, କନଷ୍ଟ୍ରକ୍ସନ ସେକ୍ଟର ହଉ, ଆପଣଙ୍କର ହେଲ୍ଥ ହଉ, ଏଜୁକେସନ ହଉ, ଏ ପ୍ରତ୍ୟେକ କ୍ଷେତ୍ରର ଇମ୍ପାକ୍ଟଟା, ମଲ୍ଟିପ୍ଲାୟର ଇଫେକ୍ଟଟା ବହୁତ ଜୋରେ ପଡ଼ବା ଇକୋନୋମିରେ। ଆରମ୍ଭ ହେଇଗଲାନ ପଡ଼ବା। ଆପଣ ଦେଖିବେ, 2026 ମେ ଜୁନ୍ ସୁଦ୍ଧା ଟୋଟାଲି ମାନେ ଜଣା ପଡ଼ବା ଲୋକମାନଙ୍କୁ ଯେ ଆକ୍ଚୁଆଲି GSTର ଇମ୍ପାକ୍ଟଟା କେତେ ଫେଭରେବଲ ହେଇଛେ ଇଣ୍ଡିଆର ଲାଗି। ସାର୍, ଆଉ ଗୋଟେ କଥା ଇନୁ ଜାନବାର୍କେ ଚାହେମି, ସରକାର ଯେନ୍ତା ସବୁ ଦିଗକେ ଧ୍ୟାନ ଦଉଛନ୍ ଯେ, ତ ଗ୍ରାମୀଣ ଅର୍ଥନୀତି ଗୁଟେ ଆମର ବହୁତ ବଡ଼ ଭୂମିକା ନେସି ଆମର ଦେଶର ଅର୍ଥନୀତି ଥି। ତ ଇତାର ଲାଗି କାଣା କାଣା ବ୍ୟବସ୍ଥା ରହିଛେ, ଆର୍ ଇହାଯେନି GST ଲାଗି କାଣା ପ୍ରଭାବ ଦେଖବାର୍କେ ମିଲୁଛେ ଗ୍ରାମୀଣ ଅର୍ଥନୀତି ଥି ବିଶେଷ କରି? ସାର୍, ଆପଣ ଯେନ୍ କହିଲେ, ସିନ୍ ପ୍ରଡକ୍ଟ ଉପରେ ହାଇ ରେଟ୍ GST ରଖଲେ, ଏଟା ତ ବୁଝି ହେଲା କି ସିନ୍ ପ୍ରଡକ୍ଟ ବୋଲିକି। ତାପରେ ଲକ୍ଜରିୟସ୍ ଗାଡ଼ି ଉପରେ, ଯେନ୍ ବିଳାସପୂର୍ଣ୍ଣ ଗାଡ଼ି ମଟର ଉପରେ, ଇତାର ଉପରେ ବି ହାଇ ରେଟ୍ ରଖା ହେଇଛି। ଇଟା କେନ୍ ସିଷ୍ଟମରେ ରଖା ହେଇଛି ବୋଲି ଭାବୁଛନ୍, ଟିକେ ବୁଝାବେ ସାର୍? ଦେଖୁନ୍, ଟ୍ୟାକ୍ସ କାହାକେ ପକା ହେସି? ଟ୍ୟାକ୍ସ ପକାବାର ଆମର ତାର ବେସ୍ଟା ହେଲା ଯେ ତାହାକେ ଆମେ କହେସୁଁ ଯେ ପ୍ରିନ୍ସିପଲ୍ସ ଅଫ୍ ଟ୍ୟାକ୍ସେସନ୍ କହେସୁଁ, ଯେ କେନ୍ ପ୍ରିନ୍ସିପଲ୍ ନେଇକି ଆମେ ଟ୍ୟାକ୍ସ ପକାମା। ଆପଣ ଯଦି ଗୋଟେ ଗରିବ ଲୋକ ଟ୍ୟାକ୍ସ ପକାବେ, ଦେଇ ନାଇଁ ପାରେ। ନାଇଁ ଦେଇପାରେ। ଟ୍ୟାକ୍ସ ଦେଇ ପାରବା କି ରିଚ୍ ଲୋକ ଦେଇପାରବା, କାପାସିଟି ଅନୁସାରେ। ତ ଯାହାର ବେଶୀ କାପାସିଟି, ସେ ବେଶୀ ଟ୍ୟାକ୍ସ ଦେଇପାରବା, ଆଉ ଯାହାର କାପାସିଟି ଲୋ, କମ୍ ଟ୍ୟାକ୍ସ ଦେଇପାରବା। ତ ଗୋଟେ ୱେଲଫେୟାର ଷ୍ଟେଟ୍ରେ, ଆମେ ତାକେ ୱେଲଫେୟାର ବା ଜନମଙ୍ଗଳ ରାଷ୍ଟ୍ର କହେସୁଁ, ଗୋଟେ ୱେଲଫେୟାର ଷ୍ଟେଟ୍ରେ ସରକାର ପଇସା କେନ୍ତା କି ମୋବିଲାଇଜ୍ କରବେ? ଖାଲି ତ ପ୍ରିଣ୍ଟ ନୋଟ୍ କରି ଛାଡ଼ି ନାଇଁ ପାରନ୍, ଇନଫ୍ଲେସନ୍ ହେଇଯିବା। ତ ସରକାର କାଣା କରସନ୍, ପ୍ରତି ଜାଗାରେ ଆପଣ ଧନୀ ବର୍ଗନୁ ପଇସା କଲେକ୍ସନ୍ କରବେ ଟ୍ୟାକ୍ସ, ସେ ପଇସାକେ ଆପଣ ଗରିବ ମାନଙ୍କର ଉତ୍ଥାନ ଲାଗି ଖର୍ଚ୍ଚ କରବେ। ଏଇଟା ଗୋଟେ ୱେଲଫେୟାର ଷ୍ଟେଟ୍, ଜନମଙ୍ଗଳ ରାଷ୍ଟ୍ରର କାମ ଆଏ। ତ ଆପଣ ସେହି ଜିନିଷ ମାନକେ ଟ୍ୟାକ୍ସ ପକାବେ, ଯେନ କି ଆପଣ କଲେକ୍ସନ୍ ବେଶୀ କରିପାରବେ ଆଉ ଛୋଟ ଲୋକନୁ କମ୍ ନେବେ। ଇଥିର୍ ଲାଗି ବୋଲି ଦୁଇ ପ୍ରକାର ଟ୍ୟାକ୍ସ ବ୍ୟବସ୍ଥା ଅଛି। ଗୋଟେ ହଉଛେ ପ୍ରତ୍ୟକ୍ଷ ଟ୍ୟାକ୍ସ, ଡାଇରେକ୍ଟ ଟ୍ୟାକ୍ସ, ଆଉ ଗୋଟେ ଇନଡାଇରେକ୍ଟ ଟ୍ୟାକ୍ସ ବା ଆପଣଙ୍କର ହଉଛେ ପରୋକ୍ଷ ଟ୍ୟାକ୍ସ। GST ଗୋଟେ ପରୋକ୍ଷ ଟ୍ୟାକ୍ସ ହେ। ତାର ଅର୍ଥ କାଣା? ଇଥିରେ ଗରିବ ଲୋକଟେ ବି ଚିନି କିନଲେ ଟ୍ୟାକ୍ସ ଦେବା, ଆଉ ଧନୀ ଲୋକଟେ ବି ଯାଇକରି ଆଇସ୍କ୍ରିମ୍ କିନଲେ ଟ୍ୟାକ୍ସ ଦେବା। ଟ୍ୟାକ୍ସ ସମସ୍ତେ ଦେବେ ଏଠି, ଇରେସ୍ପେକ୍ଟିଭ। କିନ୍ତୁ ଇନକମ୍ ଟ୍ୟାକ୍ସଟା କାଣା, ଖାଲି ଧନୀ ମାନଙ୍କର ଉପରେ ପଡ଼୍ସି। ଆପଣ ଏତ୍କି ଟଙ୍କା 12 ଲକ୍ଷ ଉପରେ ହେଲେ ଯେ ଆପଣଙ୍କୁ ଟ୍ୟାକ୍ସ ପଡ଼ବା। ବେଶୀ ହେଲେ 30%, ତାନୁ ଟିକେ କମ୍ ହେଲେ 20%, ନାଇଁ ହେଲେ 10%। ଏଇଟା ପ୍ରତ୍ୟକ୍ଷ ଟ୍ୟାକ୍ସ ହେ। GST ଗୁଟେ ପରୋକ୍ଷ ଟ୍ୟାକ୍ସ ଆଏ, ଇଟା ସମସ୍ତେ ଦେବେ। ଇନୁ ଯଦି ରେଟ୍ ଆପଣ ହାଇ ରଖଲେ, ଗରିବ ଲୋକଟେ ବେଶୀ ହନ୍ତସନ୍ତ ହେବା ଏଥିରେ। କିନ୍ତୁ ଆପଣ ଯଦି ଲକ୍ଜରୀ ଆଇଟମ୍ସରେ ରଖବେ, ଧରନ୍ତୁ ଲକ୍ଜରିୟସ୍ କାର୍ ଆପଣ କହିଲେ, ଯେନ୍ କାର୍‌ର ଦାମ 50 ଲକ୍ଷ, 1 କୋଟି, 5 କୋଟି ହେଇଥିବା, ସେଥିରେ ଆପଣ ଯଦି ହାଇ ଟ୍ୟାକ୍ସ ଦେବେ ବେଲେ ସେ କଞ୍ଜୁମର ମାନେ ପଳେଇ ନାଇଁ ଯାନ୍। ଆପଣ ଗୁଟେ କୋଟିପତିକେ ଯଦି 2 କି 4 ଲକ୍ଷ ଟଙ୍କାର ଏକ୍ସଟ୍ରା ଟ୍ୟାକ୍ସ ପକେଇଦେବେ, ତାକେ ଫରକ ନାଇଁ ପଡ଼େ। ସେ କାଣା କରେ, ସେ ଟ୍ୟାକ୍ସ ଦେଇଦେବା, ସେଇ ଟ୍ୟାକ୍ସଟା ଆପଣ ଇନକମ୍ କରବେ। ଆଉ ଯଦି ଗୁଟେ ଗରିବ ଲୋକ ଉପରେ ଆପଣ 10%, 15% ଟ୍ୟାକ୍ସ ପକେଇ ଦଉଛନ୍, ତାହେଲେ ମୁସ୍କିଲ ହେ, ଯାହାର 1000 କି 2000, 10,000 ଇନକମ୍ ଥିବା। ହେଥିପାଇଁ ସରକାର କାଣା କରସନ୍, ସିନ୍ ଗୁଡ୍ ଉପରେ ପହଲା ପକାସନ୍, ଲିକର ହେଲା, ମଦ ଯେନ୍ଟା କି ଆମେ ତମାଖୁ, ଡ୍ରଗ୍ସ, ଏସବୁ ଜିନିଷ କହୁଛୁ, ଏଥିରେ ଡିସ୍କରେଜ କରବାର୍ ଲାଗି। ହେଟା ବି as a part of promotive health care, preventive health care. ଏ ତେନୁ ଲୋକମାନେ ସେନୁ ଦୂରେ ରହୁନ୍। 2 ନମ୍ବରରେ ହେଟାକେ ହ୍ୱାଇଟ୍ ଗୁଡ୍ସ କହେସୁଁ, ଯେନ୍ଟାକି ଧନୀମାନେ କିଣସନ୍, ହ୍ୱାଇଟ୍ ଗୁଡ୍ସ। ତ ଏଇ ଧନୀମାନେ ଯେନ୍ ଜିନିଷ ଗୁଡ଼ାକ କିଣସନ୍, ଲକ୍ଜରିୟସ୍ ଆଇଟମ୍ ଗୁଡ଼ାକ, ତାର ଉପରେ ଆପଣ ଟ୍ୟାକ୍ସ ପକାବେ, ସୋ that tax collection ବଢ଼ବା। ତାର ସେକେଣ୍ଡ ଲଜିକ୍ ହେଲା, ସରକାର ତ ପଇସା କଲେକ୍ସନ କରିକି ଚଳାବେ ନା ସରକାର ଗୁଟେ କଣ୍ଟ୍ରିକେ। ଯଦି ଆପଣ ସବୁଥିରେ ରେଟ୍‌କେ ଲୋ କରିଦେବେ, କମ୍ କରିଦେବେ, ତ ସରକାର ଚଳବା କେନ୍ତା କରି? ଏତ୍କି ଏତ୍କି ଖର୍ଚ୍ଚ କେନ୍ତା କରି କରବେ? ଡେଭଲପମେଣ୍ଟ ୱାର୍କ କେନ୍ତା କରି କରବେ? ହେଥିଲାଗି କାଣା କରାହେସି? ଯେନ୍ଟା ଲକ୍ଜରୀ ଆଇଟମ୍ସ ହେ, ଯେନ୍ଟା କି ବହୁତ ଧନୀ ଲୋକମାନେ ଯେନ୍ଟା କି କିଣୁଛନ୍, ତାଙ୍କର ଉପରେ ଟ୍ୟାକ୍ସ ରେଟ୍ ହାଇ ପକାହେସି। ଆଉ ଯେନ୍ଟା କମନ୍ ମ୍ୟାନ୍ ମାନେ ୟୁଜ୍ କରସନ୍, 80%, 70% କମନ୍ ମ୍ୟାନ୍ ୟୁଜ୍ କରୁଛନ୍, ଛୋଟ ଲୋକ, ମଧ୍ୟମ ଧରଣର ଲୋକ ୟୁଜ୍ କରୁଛନ୍, ତାଙ୍କୁ ଟ୍ୟାକ୍ସଟା କମ୍ କରାହେଇଛି। ସେଥିଲାଗି ଏଥର GST ବ୍ୟବସ୍ଥାରେ ସେଟା କରାହେଇଛି। ସମସ୍ତଙ୍କ ଲାଗି ଲୋ ଟ୍ୟାକ୍ସ କରିଦିଆ ହେଇଛି। 28କେ 18କେ ଆଣି ଆଇଲେ, ମାନେ 12କେ ଉଠେଇ ଦେଇକି 5କେ ଆଣି ଆଇଲେ, ବହୁତ ଟ୍ୟାକ୍ସଲେସ୍ କରିଦେଲେ, ଜିରୋ କରିଦେଲେ, କିନ୍ତୁ 40% ଟ୍ୟାକ୍ସ ପକେଇଦେଲେ ହେଇଥିରେ, ସୋ that ସେନ କିଛି କଲେକ୍ସନ ବି ହେବା ଲକ୍ଜରୀ ଗୁଡ୍ସ ଆଇଟମ୍‌ରେ, ସେକେଣ୍ଡ ଜିନିଷ ଡିସ୍କରେଜ ବି ଲୋକ ଫିଲ୍ କରିବେ, ଯେନ୍ ମାନେ କି ମଦ କି ନାର୍କୋଟିକ୍ସ କି ଡ୍ରଗ୍ସ ନଉଥିବେ। ସାର୍, ଶେଷେ ଗୁଟେ କଥା ଜାନବାର୍ କେ ଚାହେମା, ଇ ଯେନ୍ ନୂଆ GST ସଂସ୍କାରଟା ସରକାର ଯେନ୍ ଲାଗୁ କଲେ, ଇତାର ମୋଟାମୋଟି ଭାବେ ଦେଖବାର୍ କେ ଯଦି ଯିମା ବେଲେ ଗୁଟେ ସାଧାରଣ ଲୋକ୍ ହିସାବେ, କେନ୍ ହିସାବେ ଆମେ ଦେଖମା? ଦେଖୁନ୍, ମୁଇଁ ଆଗରୁ ଆପଣଙ୍କୁ କହିଲି ଯେ ଆମର ଇହାଦେ ଏମ୍ ହଉଛେ, ଯେନ୍ଟା ଆମର ଅନରେବଲ ପ୍ରାଇମ୍ ମିନିଷ୍ଟର କହିଲେ ଯେ 2047 ସୁଦ୍ଧା ବିକଶିତ ଭାରତ ହେବାର ଅଛି। ତ ପ୍ରଥମ କଥା ହଉଛି, ବିକଶିତ ଭାରତ କେନ୍ତା କରି କର୍ମା ଆମେ? ଆଉ ବିକଶିତ ଭାରତ କରବା କିଏ? ବିକଶିତ ଭାରତର ସପନାଟା ଆମର ୟୁଥ୍ ମାନେ ହିଁ, ଯେନ୍ ମାନେ ଇହାଦେ କଲେଜେସ୍, ୟୁନିଭର୍ସିଟି ପାଠ ପଢୁଛନ୍, 20 ବର୍ଷ, 22 ବର୍ଷ, 25 ବର୍ଷ ହେଇଛି, ଏମାନେ 2047 ବେଲକେ 40-45 ବର୍ଷକେ ଆଇଥିବେ, ସେମାନେ ହିଁ ୱାର୍କ ଫୋର୍ସରେ ଥିବେ। ଇ ଲୋକମାନେ ଯାଇକି ଆଗେ ଭାରତକେ ବିକଶିତ ଭାରତ କରବାର ଅଛି। ତ ଆମେ ଗୋଟେ ଏନ୍ତା ସିଷ୍ଟମ କ୍ରିଏଟ୍ କର୍ମା, ଯେନ କି ଆପଣଙ୍କର ଫ୍ରିଡମ୍ ଥିବା। ହେଲା, ମୁଇଁ ଯେନ୍ତା ଆଗରୁ କହିଲି ଆପଣଙ୍କୁ, ବ୍ୟବସ୍ଥାଗତ ବି ଫ୍ରିଡମ୍ ଥିବା ବା ବ୍ୟବସ୍ଥାଗତ ସରଳତା ଥିବା ଆଉ ଗଠନମୂଳକ ସରଳତା ବି ଥିବା। ତ ଆପଣ ରିଫର୍ମ ଯେନ୍ କରବେ, ଯେନ୍ ପହଲାରୁ କହିଲେ ରିଫର୍ମ କରବେ, ପରଫର୍ମ କରବେ, ଟ୍ରାନ୍ସଫର୍ମ କରବେ। ତ ଆପଣ ରିଫର୍ମ ପହିଲେ ସିଷ୍ଟମ ଯଦି ଚେଞ୍ଜ କରବେ ଦୁଇଟାକେ, ଯେ ଗଠନମୂଳକ ଆମେ ରେଟ୍‌କେ ଚେଞ୍ଜ କରିଦେଲା, ଚାରଟା ଜାଗାରେ ଦୁଇଟା ସ୍ଲାବକେ ଆଣି ଆନଲା, ବହୁତଟି ଜିନିଷକେ 0%କେ ଆଣି ଆନଲା, ଟ୍ୟାକ୍ସ ନୁ କମେଇ ଦେଲା, ତ ଏଇଟା ଗୋଟେ ଷ୍ଟ୍ରକ୍ଚରାଲ ଚେଞ୍ଜ ହେଲା। ତାର ସାଙ୍ଗେ ପ୍ରୋସିଜରକେ ଆମେ ସିମ୍ପଲ କରିଦେଲା, ଯାହା ଦ୍ୱାରା କି ଲୋକମାନେ କମ୍ପ୍ଲାଏ କରବେ, ଟ୍ୟାକ୍ସ ନୁ ଭାଗନ୍ ନାଇଁ, ଟ୍ୟାକ୍ସ ଦେବେ, ବେଶୀ ଲୋକ ଟ୍ୟାକ୍ସ ଦେବା, ଲୋକଙ୍କ ସଂଖ୍ୟା ବଢ଼ବା। ତ ହେଥିର୍ଲାଗି ଟ୍ୟାକ୍ସ ନେଟ୍‌କେ ବେଶୀ ଲୋକ ଆଇବେ ବା ଟ୍ୟାକ୍ସ ବେସ୍‌କେ ବେଶୀ ଲୋକ ଆଇବେ ଏବେ। ତ ହେଥିର୍ଲାଗି ଇ ବ୍ୟବସ୍ଥାରେ 2047 ବିକଶିତ ଭାରତର ଯେନ୍ ନକ୍ସା ରଖା ହେଇଛେ, ତାର ଇଟା କମ୍ପ୍ଲିମେଣ୍ଟାରୀ ଏ, ଇଟା ତାହାକେ ସାହାଯ୍ୟ କରବା। ତ ଇତାର ଦ୍ୱାରା ଆଗାମୀ ଦିନରେ ଦେଖବେ, ମୁଇଁ ଯେନ୍ ତିନିଟା କଥା କହିଲି, ଡିମାଣ୍ଡ, ଡେମୋକ୍ରେସି, ଡେମୋଗ୍ରାଫି, ଇ ତିନି ଜିନିଷ କାମ କରବା ଓ ଇଣ୍ଡିଆ ବହୁତ ଆଗକେ ଯିବା। ସାର୍, GST ସଂସ୍କାରର ଲାଭ, ଏଟା କେନ୍ତା କରି ଦେଶର ଅର୍ଥନୀତିକେ ପ୍ରଭାବିତ କରୁଛି, କେନ୍ତା କରି ଗୁଟେ ପାରିବାରିକ ଅର୍ଥନୀତିକେ ବଲ ଦଉଛି, ଇଭିନ୍ କେନ୍ତା କରି ଗୁଟେ ଗ୍ରାମୀଣ ଅର୍ଥନୀତିକେ ବରକସ କରୁଛି, ସେ ବାବଦେ ଆମକୁ ଏତେ ବିସ୍ତୃତ ଭାବେ ବୁଝେଇଥିବାନୁ ବହୁତ ବହୁତ ଧନ୍ୟବାଦ ସାର୍। ଧନ୍ୟବାଦ, ଧନ୍ୟବାଦ। ନମସ୍କାର ସାର୍। ନମସ୍କାର।